ܒܐܡܪܐ ܝܠܗ ܐܝܢܐ ܐܗܐ ܗܘܝܬ ܒܝܕܥܝܐ. ܒܟܬܒܐ ܝܠܗ ܩܐ ܛܝܡܬܐܘܣ. ܒܐܡܪܐ ܝܠܗ ܐܝܢܐ ܐܗܐ ܗܘܝܬ ܒܝܕܥܝܐ، ܕܒܝܘܡܢ̈ܐ ܐܚܪ̈ܝܐ، الأزمنة الأخيرة، last days، ܒܬ ܐܬܝ ܙܒܢ̈ܐ ܩܫܝ̈ܐ، ܒܬ ܗܘܝ ܒܢܝ̈ܢܫܐ ܡܚܒܢ̈ܐ ܕܓܢܝܗܝ، ܡܚܒܢ̈ܐ ܕܙܘܙ̈ܐ، ܫܘܗܪ̈ܢܐ، ܪ̈ܡܐ، ܓܕܦܢ̈ܐ ܠܐܒܗ̈ܝܗܝ، ܝܥܢܝ ܐܣܪ̈ܢܐ ܩܐ ܐܒܗ̈ܝܗܝ، ܠܐ ܡܨܝܬܢ̈ܐ، ܠܐ ܛܥܢܢ̈ܐ ܕܡܢܬܐ، ܒܝܫ̈ܐ، ܠܐ ܚܘܒܐ ܐܨܠܢܝܐ، ܠܐ ܥܒܕܢ̈ܐ ܕܫܠܡܐ، ܡܨܚ ܡܬܚ ܠܗ. ܡܚܝܢ̈ܐ ܕܕܪܗܩ، ܝܥܢܝ ܟܠܝܐ ܝܠܗ ܪܩܝ. ܙܘܩܛܢ̈ܐ ܫܗܘܬܝܬ̈ܐ، ܟܝܘܝ̈ܐ، ܣܢܝܢ̈ܐ ܕܛܒܬ̈ܐ، ܠܐ ܡܚܒܝ ܛܒܬ̈ܐ، ܣܦܝܢ̈ܐ، ܡܘܠܝܙ̈ܐ، ܚܬܝܪ̈ܐ، ܫܘܗܪ̈ܢܐ، ܡܚܒܢ̈ܐ ܕܒܘܣܡܐ ܙܘܕܐ ܡܢ ܡܚܒܬܐ ܕܐܠܗܐ، ܕܒܝܗܝ ܐܣܟܝܡܐ ܕܙܕܘܥܬܐ ܕܐܠܗܐ، صورة التقوى، godliness. ܝܐܡܪܝ ܐܚܢܢ ܗܡܢܚ ܒܐܠܗܐ، ܐܝܢܐ ܡܢ ܐܠܗܐ، ܒܚܝܠܐ ܕܐܠܗܐ ܟܐ ܟܦܪܝ. ܐܢܝ ܕܗܕܟܐ ܝܢܐ ܦܘܫ ܦܨܝܐ ܡܢܝ، ܪܚܘܩ ܡܢܝ.